ဒီနေ့ကတော့ရှာတန်RFA ရဲ့ဒီညနောက်ဆုံးရတဲ့နေ့တွေမှာတိုက်ပွဲတွေကြောင့်ပိမိနေသူတွေကိုလှုပ်ပေးဖို့မြစ်ကြီးနားမှာတပိတ်စခန်းဖွင့်တောင်းဆိုမဲ့တဲ့တွင်သူရဲမုံမိုးရနိုင်ကိုထောင်တန်တဲ့နေ့ချမှတ်လိုက်တယ်လို့တဲ့တွင်တွေထွက်ပေါ်နေတဲ့တွင်စားတဲ့တွင်တွေကိုနားဆင်ကြည့်ရှုရမှာဖြစ်ပါတယ်။ Dikini, Natasha Kuni, April Nessa Kuye, Nima Tagre, Tang, Tonya, Shise Kuni, Kesong, Lavini, Teninguninia, Lulete Ashata, Arafi, Nima Vice Susan Ugo, Changumu, Arafi, Yongani, Tayak Tolu, Pini Babi, Jama Sani Toma, Jama the Suama, Tinuda the Denego Sapido, Jopia Piva Mission. ချင်းပြည်နယ်ကကေအိုင်အေနဲ့တမတော်တို့ရဲ့တိုက်ပွဲတွေမှာပိတ်မိနေတဲ့သူတွေကိုအမြန်ဆုံးလွတ်ပေးဖို့အတွက်မြစ်ကြီးနားမြို့မှာမနက်ဖြန်ဆန္ဒပြတောင်းဆိုပြီးတပိတ်စခန်းဖွင့်သွားမယ်လို့ဦးဆောင်သူတွေကပြောပါတယ်။မနက်ဖြန်မနက်ပိုင်းလမ်းလျှောက်ဆန္ဒပြပြီးတဲ့အခါတပိတ်စခန်းဖွင့်သွားမှာဖြစ်တယ်လို့ပိတ်မိပြည်သူများလွတ်ပေးရေးကော်မတီကဒေါ်နန်ဘူကပြောပါတယ်။ ကျင်းပြည်နယ်မှာနေရာဒေသတိုင်းမှာလို့စစ်ပွဲဖြစ်နေတယ်။ပြည်စစ်ပွဲဖြစ်တဲ့နေရာမှာပြည်နယ်ပြည်သူလူထုတွေကိုစစ်ပွဲရဲ့ကြက်ခါအဖြစ်ပေါ်တော့သိထားတဲ့နေရာနေအမြန်ဆုံးလွတ်ပေးဖို့ဒီဘက်အဲ့ဒါကျွန်တော်ရည်ရွယ်ချက်ကမနေ့ပြန်လမ်းလျှောက်ဆန္ဒပြမယ်မင်းနေဦးတော့တပိတ်စခန်းစမယ်အဲ့ဒါတော့အန်တော်ချင်းကိုကြီးတောင်ရှိမှာဖြစ်မယ်နှစ်ပတ်လုံးနေတက်ကနေနေ14အထိတ
Tavi, Kachin Lunge, Tonya Lone, Tavisakan, Pintama, Chetelu Tiavari, Pemi, Didumia, Lupe, Comedigo, Kachin, Japa, Puezi, Alon, Pubang, Puezi, Achepi, Menapan, Sanabia, Wego, every comediga, Usama, Chepare, Dilava, a drink, Kachin, Dine, Nia, Adom, Yamama, Tamarone, Gia, Iru, Taiwari, Satak, Chipuan, Nida, Chepare, In Giant Ditabama, Taiwari, Chipuan, Nidaja, Nijina, Mugu, Pepina, Dita, Ganrivo, Milpine, Tai, Sitana, Jok, Juha, Muga, Menega, Toya, Pison, Gabi, Tamaro, Pega, Tidurigo, Ati, Pijinia, Jet, Legansa, Zangri, Chanwe, Pigelo, Dita, Ganiga, Piovari, April, a drink, Gia, a cheap, you near Richie, Paka, Mune, Manwe, Ditago, Tamaroga, name ye, Shinne, they make Kevi, our Lord Dita. Song data in Jayan Dita Rima, Sapi name Shinin Idelu, Eddie Legansa Zanima, Popia Tabare, that worried down who gone the night on Lord Dilabama, Dida Gandhi, Taunetti, Dortan Ridema, Bong on Kulungi Dabarishi. Right up in Tanaga, then down the Algo, Quindu Jamashi, then Pi Jangelo, Pansy Sisi, Kaneare, Duyemu Moyanaio, Jetia Yonga, Pitan, the Nit Samma like Delo, then you trap on even me. Dear, we are down down, she did, Wulu, do you need us when he got Dinny Biobare? Then down the Alia, Muna Betabi, Duyemu Moyanaio, Lame Mila Niani, in Saint Diayoma, dear Luvia the Deity, Shung Topo, she a dread. Hey, Nima, do we have Josan? Do you have more than I am? Need to do to do up your body? You know, ဒီလိုသတင်းတွေထွက်ပေါ်နေတဲ့အတွက်အင်းဆိုင်ဗဟုအကျဉ်းထောင်ကတာဝန်ရှိသူစီကိုRFA ကဖုန်းနဲ့ဆက်သွယ်ခဲ့ပေမဲ့ဖုန်းလက်ခံဖြေကြခြင်းမရှိပါဘူး။သတင်းတွေထွက်ပေါ်နေရတဲ့ပတ်သက်ပြီးဒီတဲ့ဝင်းနီးဌာနကပြောရေးဆိုခွင့်ရှိသူရဲမှုကြီးတက်နိုင်ကိုဆက်သွယ်မေးမြန်းရမှာလဲတူတာဝန်ယူဆောင်ရွက်ရတဲ့အပိုင်းမဟုတ်ဘူးလို့ဖြေကြားခဲ့ပါတယ်။မြန်မာနိုင်ငံရဲ့ရဲတပ
ရှိသူတွေနဲ့ရန်ကုန်မြို့မှာတွေ့ဆုံသွားဖို့ရှိတယ်လို့လည်းပြောပါတယ်ရှင် Party Titanguya Shibi, Shilelo Pitu Party, Ha, Pirang Suheka, where Commission Sigo Timbabo, Party Patama Council, Ape, Uko, Gojine, Tutia Council, Uyena, Anugo, Dini, Uchele Pare, Party Council Nayawine, Party Puezibo, Matasik Sarareo, Ni Ubrine, and Ni, Yuka, where Commission Go, Timbayama, Pitadre, Jango Mio, Nangaye Party, Timmyo, Yepo, Lunga, Comedy Yoma, Tigini, Siwe Jimabi, Sampia Lai Dalu, Party Patama Council, Uko, Gojiga. ပြောပါလေ။ဆိုတော့ဒါကြောင့်မလို့အတီးကျုပ်ပြောနေတာကတော့ပုံစံခွေးနဲ့ပါတီတီထောင်ရန်ခွင့်ပြုကြောင်းအကြောင်းကြားစာကျွန်တော်တို့အီးမေးလ်အတင်းလက်ခံရရှိပါတယ်။
ဒီနေ့ကျွန်တော်တို့ဆက်ပြီးတော့ပြောပြပေးပါမယ်။ဒါပြီးရင်ရှေ့ပတ်တည်းမှာပုံစံကာကြီးနဲ့ပါတီရဲ့ပထမကောင်းဆောင်ဒုတိယကောင်းဆောင်နှစ်ယောက်ကိုပါတီတည်ဆောင်လူစုဖြစ်နေကျွန်တော်တို့စတင်ပြီးလျှောက်ထားခဲ့တဲ့ဆက်ရှိဦးရဲ့သဘောတူညီချက်အဆုံးဖြတ်ချက်နဲ့ဦးတွဲပြီးတော့ကျွန်တော်တို့ဖော်ပြချင်ပါတင်ပြရမှာဖြစ်ပါတယ်။ ရှင်းလင်းလုံးပြည်သူပါတီကိုတီထောင်ခွင့်ပြုကြောင်းပေးခဲ့တဲ့ဧပြီနှစ်ဆယ်ချောင်းရက်နေ့ရက်စွဲနဲ့ပြည်ထောင်စုရွေးကောက်ပွဲကော်မရှင်ကအကြောင်းကြားခဲ့တာဖြစ်ပါတယ်။ပါတီဖွဲ့စည်းပုံအမှတ်တရစိတ်ခေါင်းဆောင်နှစ်ယောက်ရဲ့နာမည်စာရာတွေကိုလာမယ့်မေလ၂ရက်နေ့မှာထပ်ပြီးတင်ပြသွားမှာဖြစ်ပါတယ်။ပါတီတရားဝင်မှတ်ပုံတင်တဲ့လုပ်ငန်းပြီးစီးမှသာပါတီဗဟိုအလို့အမှုဆောင်
ဒီနေ့ကတော့ဒီအေပရီလ၂၉ရက်နေ့မှာတက်ရက်ထောင်ဆက်ရှိခုနှစ်ဧပြီနှစ်ဆက်ကိုရက်မြန်မာတက်ရက်ထောင်ဆက်ရှိခုနှစ်ဧပြီနှစ်ဆက်ကိုရက်နေ့မှာတက်ရက်ထောင်ဆက်ရှိခဲ့ပါတယ်အဲ့ဒီအတွက်ရွေးကောက်ပွဲကော်မရှင်နဲ့ပါတီတည်ထောင်လို့သူခေါင်းဆောင်တွေဆွေးနွေးခဲ့ပြီးရှင်းလင်းလုံးပြည်သူပါတီနာမည်နဲ့ပြောင်းလဲလျှောက်ထားခဲ့တာဖြစ်ပါတယ်ရှင် နိုင်ငံဝန်အနေနဲ့လာစာတိုးမြင့်တာကိုဒီဧပြီလကစပြီးတော့ခန်းစားခွင့်ရှိပြီဖြစ်ကြောင်းစီမံကိန်းနဲ့ဘန်နာရေးဝင်ကြီးဌာနပြည်တော်စုဝင်ကြီးဦးကျော်မင်းကလက်မှတ်ရေးထိုးပြီးဒီနေ့ရက်စွဲနဲ့ထုတ်ပြန်လိုက်ပါတယ်ဒီလပုံရှားမဲလာစာကစပြီးအရာတန်းတွေကိုစတဖယ်ရာခိုင်နှုန်းနဲ့အမှုရန်တွေကို20ရာခိုင်နှုန်းတိုးမြင့်ပေးသွားမယ်လို့စီမံကိန်းနဲ့ဘန်နာရေးဝင်ကြီးဌာနဒုတိယအမြင့
ပြည်ပလာစာစပြီးကြကြပါပါနိုင်ငံဝန်ထမ်းတွေကိုလာစာတုံ့ပြန်ပေးတာဟာနိုင်ငံတော်ရဲ့ပြုပြင်ပြောင်းလဲရေလုပ်ငန်းစဉ်တွေမှာတာဝန်ယူမှုနဲ့ပူးပေါင်းဆောင်ရွက်နိုင်မှုဝန်ထမ်းတွေရဲ့စာဝင့်နေရေးနဲ့လူမှုအဆင့်တန်းတွေကိုအထိုက်အလျောက်မြင့်တင်ပေးနိုင်မှုရှိရတယ်လို့စီမံကိန်းနဲ့ဘဏ္ဍာရေးဝန်ကြီးဌာနကနိုင်ငံဝန်ထမ်းတွေရဲ့လာစာနှုန်းထားတုံ့ပြန်သတ်မှတ်တာနဲ့
ဒီနေ့ကျွန်တော်တို့ရဲ့ပုံသေးလာစာမေစာလောက်ကကျွမ်းကျင်သူတွေရဲ့လာစာလာစဉ်ထောက်ပံ့ဝင်ပညာရှင်တွေရဲ့ချင်းမြင်ဝင်တုံးမြင့်တက်မှတ်တာတွေကိုတော့သုံးသက်တစ်ချက်ပြီးတိချားထုတ်ပြန်သွားမယ်လို့ပါရှိပါတယ်။တမရော်ကြီးလေးဝန်ထမ်းတွေအတွက်တက်မှတ်ထားတဲ့လာစာစရိတ်နှုံးသားတွေနဲ့ခွင့်ပြုပေးနိုင်မယ်အငင်းစားလာစာစုကြီးဆိုင်ရာလုံထုံးလုံကြီးတွေကိုတော့ ကာကွယ်ရေးဝန်ကြီးဌာနကာကွယ်ရေးကောင်စီထံတင်ပြပြီးအတည်ပြုချက်ရယူဆောင်ရွက်ဖို့လဲဖော်ပြထားပါတယ်ရှင်။မွတ်စလင်တွေနာမကပဲတိုင်းလာလူငယ်စုတွေနဲ့ဟိန္ဒူတွေအားလုံးလွတ်လပ်စွာသွားလာဖို့အခက်အခဲအကျက်တဲတွေရှိနေတဲ့အတွက်ဌာနဆိုင်ရာအားလုံးပူးပေါင်းဆောင်ရွက်ပေးမယ်လို့ပြည်ထောင်စုဝန်ကြီးကျော်ကျော်ဝင်းမြတ်ဧကတိကနေ့ပြောကြားခဲ့ပါတယ်။နေပြည်တော်ကတည်ပြီးမင်္ဂလာဟို
ဒီနေ့ကအရက်ဖက်အဖွဲ့အစည်းတွေကိုယ်စားလှယ်တွေတွေ့ဆုံပွဲမှာပြောကြားခဲ့တာလို့ဘေးအန္တရာယ်ဆိုင်ရာစီမံခန့်ခွဲမှုဦးစီးဌာနကသတင်းထုတ်ပြန်ထားပါတယ်။လွတ်လပ်စွာသွားလာခွင့်ဆိုတာဟာစစ်ကမ်းနဲ့သွားလာခွင့်ကိုဆိုလိုတာဖြစ်တဲ့အကြောင်းခရီးထွက်မယ်ဆိုရင်လူတိုင်းကအထောက်အထားယူဆောင်သွားရမှာဖြစ်တဲ့အကြောင်းလက်ခီးမှာစစ်ဆေးရင်ဂျီဂျီဖြူဖြူခံယူဖို့လိုတဲ့အကြောင်း
ละเล่นอาซาตันอาร์เฟยุตันเนี่ยวิดีโอซีซั่นนี้ก็ได้ใหญ่ทุ่งเล่นไปในบ้านเลยคุณสั่นเล่นไปเมียนเจ้าตัวก็ทุ่งเล่นไปบ้านเราไม่ใช่ปาร์ตี้ที่ทางวิญญาณสีตัวอีพีเต้เชลีลงจีดูปาร์ตี้ฮะแต่ในนั้นไงปาร์ตี้ด้วยป่าวเองปาร์ตี้อารมณ์เนี่ยมหาเมฆเพื่อสีตัวเมลุปาร์ตี้จุดเดียวกันสาวอุ้ยเชนนายเอามาเปลี่ยวไปเลยที่ทางสุดยอดไปกองเชียงอ่ะปีเกลี่ยเอเปล่าในเสียชาวเนี่ยกันปาร์ตี้ที่ทางวิญญาณสี
ဒီမူဝါဒတွေနဲ့ပတ်သက်ပြီးရှစ်လေးလုံးပြည်သူပါတီရဲ့ဒုတိယကောင်းဆောင်ဦးရဲနိုင်အောင်ကိုRFA သတင်းတော့မဟုတ်ဝင်မှာထုံးကဆက်သွယ်နေမြတ်ထားပါတယ်ရှင်။ဆက်မင်္ဂလာပါ။ โอเคเสียเสียรู้ป่ะเนาะดิชิลีลงปิตุปาร์ตี้ป่ะเนาะโหตีถางกวนน่ะปะทะพี่แล้วดาชอกท้าหมู่ป่ะเนาะเปลี่ยนสุยวยกอกบวยคอมมิชชั่นอ่ะอาจารย์เปลี่ยนจาหมู่บลูมะရှိเลยโหลอ่ะရှင် အခုကတော့ကျွန်တော်တို့ဒီရွေးကောက်ပွဲကော်မရှင်ကကျွန်တော်တို့ရဲ့ရှောက်ထားမှုပုံစံခကွေးနဲ့ထူထောင်ဝင့်ပြုတယ်လို့ကျွန်တော်တို့ဒီ26ရက်နေ့
ဒီနေ့ကျွန်တော်တို့ကနေပြီးတော့အာတန်ရဲနေ့ကြာလို့ရှင်ကော်မရှင်ကိုကျွန်တော်တို့ပါတီရဲ့ဖွဲ့စည်းပုံမူဝါဒအမှတ်တရစိအလံ ပါကောင်းဆောင်သူကောင်းဆောင်ကိုကျွန်တော်တို့ဒီကော်မရှင်ရဲ့ကော်မရှင်ဒီဥပဒေရဲ့လိုအပ်ချက်နဲ့ညီကျွန်တော်တို့ပါရောက်တင်ပြပါပါလက်ရှိဒီအနေထားရဆိုရင်ရှစ်လေးလုံးပြည်သူပါတီဆိုတာအတီဖြစ်တယ်လို့ပြောနိုင်တယ်တော့ကော်မရှင်ကနေပြီးတော့သတင်းစာတွေကနေပြီးတော့ဒီလိုရှစ်လေးလုံးပြည်သူပါတီကိုထူထောင်ရန်တင်ပြလာပါသဖြင့် ကံွက်ရန်ရှိမရှိဆိုတဲ့ဟာကိုတို့ထောက်တယ်အဲ့ဒါဆိုရင်တခြားသောနိုင်ငံရေးပါတီတွေကသူတို့ရဲ့အမိအမှတ်တရစိတ်အလံနဲ့စင်တူယိုမာရှိနေခဲ့ရင်ကံွက်လို့ရအဲ့တော့ရေဘူးအားဖြင့်တော့ကျွန်တော်တို့တည်တယ်လို့ကျွန်တော်တို့ပါတီရဲ့အမိအမှတ်တရစိတ်အလံနဲ့စင်တူယိုမာမရှိတဲ့အတွက်ရှစ်လေးလုံးပြည်သူပါတီကအတီဖြစ်သွားပြီလို့ကျွန်တော်တို့ယူဆပါတယ် အဲ့တော့တက္ကနာကတော့မရှိတော့ဘူးလို့ထင်တယ်ဘာလို့လဲဆိုတော့ကော်မရှင်ရဲ့လှုပ်ထုံးလို့ဒီအရာဆိုရင်ကျွန်တော်တို့ပါတီကိုကန့်ကွက်နိုင်တဲ့အခြေခံအကြောင်းရင်းကအမီအမှတ်တရစိတ်အလံစင်တူယိုမာရှိခဲ့ရင်ကန့်ကွက်လို့ရသို့တော်အဲ့ဒီအနေအထားမရှိတဲ့အတွက်ကျွန်တော်တို့ပါတီတရားဝင်ဖြစ်မြောက်ရေးအတွက်အခက်ခဲကတော့မရှိတော့ဘူးလို့ကျွန်တော်တို့အနေနဲ့ယုံကြည်ပါတယ် ဟိုဆရာတို့ပေါ်တော့ဒီပါတီရဲ့ဥက္ကဋ္ဌပေါ့နော်ဒါဥက္ကဋ္ဌနဲ့တခြားထိပ်ပိုင်းခေါင်းဆောင်တွေရွေးချက်ပြီးသွားပြီလားဘယ်လိုအခြေအနေရှိလဲဆရာ။ဒီရသေးပါဘူးကျွန်တော်တို့ကနိုင်ငံရေးပါတီကိုပန့်ပုံတင်တဲ့လှုပ်ထုံးလုပ်နေရအခုကျွန်တော်တို့ကဒီကောင်တင်ပြီးသွားလို့ရှိရင်စောစောကပြောတဲ့အဆင့်ကိုကျွန်တော်တို့ဆောင်ရွက်ပြီးသွားပြီဆိုရင်ကော်မရှင်ကနေကန့်ကွက်ရန်ရှိမရှိဆ
Party win in art the Taubo, party win in art the Taubu, commission will subdue Timbra. A party win in art the town, Timbiare, a chain jamada, Janora, party yet, Ogata, Badu, party yet, to the Dreamua, Badu, Dukra, Brusadwe, party yet, Bo Lomuza, same, Pudwe, the Bare, Timbia, Janor party yet, Pa Gonsavado, Ukugujiba, Du Gonsavado, Janova. ကျတော့အခုပေါ်တော့ဒီဆရာတို့ရှစ်လေးလုံးပြည်သူပါတီပေါ့နော်ဟိုမှတ်ပုံတင်ကြလာတဲ့အခါပါတီရဲ့ပေါ့နော်နိုင်ငံရေးမူဝါဒနဲ့ဥတီချက်ဆိုရင်ဘယ်လိုများပြောနိုင်မလဲရှင်ကျွန်တော်တို့ကကျေပြန့်တဲ့မာမိတ်ဖွဲ့စည်းမှုကိုတည်ဆောက်တော့ဘာလို့လဲဆိုလို့ရှိရင်ကျွန်တော်တို့တိုင်းပြည်ရဲ့ပြဿနာတွေကအနန္တလို့ပြောအောင်ကဏ္ဍပေါင်းစုံမှာမြားနေရတဲ့ဒီပြဿနာတွေကိုကျွန်တော်တို့ကကင
make Puezi Biro, deep Betana Digo, Balu, Kindre Mele Sure, Amutai Madua, Taya Hibulu, Ate, Janora, Yongi. Oh, Jebiana Mohammed, Tisa Muzurada, Soya Bine, Tabine, Dibadine, O Titusa Samuri, Aga, Samuel Mesure, the Bormula, Mar Blumian, Ale, and I'm Lesh. Diga, or Jebiana, Mame Puezi Musa, Nangae Party. Jarema, Mame Puazimu, Pioin, Chigan, Apiano, Janoruga, Taina, Nanga, Party, Negaro, Janoruga, Jeje Pemia, Mame Puazimu, Lodame, Chando, Nanga, Party, Nene, Janoruga, Mame Puazimu, Lodame. Now, Sosa, Pure, Ta, a Pawin, Sumaro, Yepe, Puazi, here, Tazaro, Janoruga, O Amuta, Pele, Timia, Yi, Sure, Kongsin, Alma. ဒီအကျုံးဝင်ပတ်သက်တော်လိမ့်မယ်ဆရာချင်းပြည့်ရှိပြီ เนี่ยเดต้าไดมาลูลูสิปวยขึ้นนี่สิปวยมาเป้งนี่ดีตูอเมนซ้องลูกไปดีเว้ยอะเจ้าพวกอยู่สึกอ่ะ
Amaru di soya siya kwenju jade pulu miu tengele. ก็ต้องสังข์ละพัฒนาเราจะมาเราที่เนี่ยยังยุ่งชีวิตชีวิตนี่ฮะมาไปสังข์ส่วนบุตรเต้นเนี่ยเจ้าโอ้เจ้ากรรมเนี่ยจะมาเราขอเพื่อคนมาไปบ่เนาะบาดเจ้าคนมาไปเลยลูกมีเด็กสมัยตัวเนี่ยชิลูลูจะมาเราเปลี่ยนสุดโลกาที่ตัวเราเนี่ยตัวเรามาไปนี่เราต้องขยันมาสู้รู้เลยลูกเปลี่ยนจะมาเลยเอ็งเอาไปบ่เนาะโอ้มาไปนี่ไปดูเลยท้องชีวิตเรามาตัวบุญเราเข้มแข็งวิสาบุตรเราไม่ชีวิตนับจากเรามาดูเลยแค่เดือนเลยเชื่อเรา
ลงมาไม่ยากแท็กไม่สุดหรอกนี่แหละค่ะมามันน้อยคนมาเราใครเนี่ยมันน้อยคนมาเราจะมาเราไม่รู้ไหนมันโอ้โหชินอะไรกูซ่าชินอะไรกูไม่รู้ชินอะไรกูต้องชินอะไรกูต้องสูเลยดูเนี่ยดูเลยบาดีดูไหนเนี่ยมีอะไรไม่ชินไหนเนี่ยเนี่ยกูเป็นจะมาเราเลือกชินมาเลยสุดยอดเลยค่ะมาตอนอันดับสินค้าเจ้าละไม่บ่เนาะเออเจ้าเนี่ยมาเราพูดกับกูจะมาเราต้องสูตรเลยสี่เลยบ่เนาะกูเลยจะรอเพนยาริมาที่ลุงมิวไปมีเนี่ยไปดูเรื่อยๆเลยพลูเชนิล
Monring bono, Monring lay long coolie for candy. A Eddie Dama or Tehado, I have been in there. So I said, Taka, look beta. Roma look beta, you attack a P2 in it to do name, who got a gay in the people. The boar or the human shell box. Didn't you mind that time? P2 with the Zaka look at the boar bono, I did look in there. Who look it up here to the Marishan? Okay. ကျင်းပြင်းနေညချင်းသားမျိုးမြေဆုံတေတာကတံဖရဲရွာမှာရှောင်းနေတဲ့အင်ဂျင်ရမျိုးနယ်ကစစ်ဘေးဒုက္ခတွေကိုမနေ့ကမြောင်ပိုင်းတိုင်းစစ်ဌာနချုပ်ကလက်ကမ်းစာဆောင်တွေဖြန့်ဝေခဲ့တယ်လို့ဖြူဝါမိုးကလာရောက်တွေ့ဆုံခဲ့တယ်လို့ဒုက္ခတွေကပြောပါတယ်အင်ဂျင်မျိုးနယ်စုမိုင်းရွာကနေတိုက်ပွဲတွေကြောင့်ထွက်ပြေးလာတဲ့ဒုက္ခတွေတွေကဒုက္ခတွေတယောက်ကိုအားရစေတဲ့နောက်ကိုကျော်သူက
ตีลาเปียกูละเลเจ้าเลยว่าแค่ตู้อย่างชื่อเปล่าเหมียวไปได้สิตานาจอกันนี่พี่รอตะตําเราตะกันนี่พี่รอทะเคนบีเนี่ยตีดูดีด้วยกูละกันซาลองนี่กูไปหาดูตีลาเลยบาริเมียยีหาดาตีลาเลยเปีย เอาเลยทีเดียวไอ้ลีเล็กอันจากเขาเชื่อว่าตีได้บ้างเลยแต่เมื่อทีเดียวมันทำได้ยังบ้างผมมีเนี่ยทีนี้รู้ว่าทีมาท็อปบันทึกวาซันอีกด้วยบ้างเนี่ยลาเบดเองไอ้กีเวมาเชื่อว่ามาจะจองจะจองแล้วทีเดียวเด็กตั้งจะจองตัวได้กับที่ไปแล้วตลอดวันนี้ดิเอ็นจายแบบก็ทีนี้ที่วันนี้ไต้หวันเชนีบ้านยาจามีดีเลยเปล่า ที่เนี่ยกูน่ะอยากที่เราเนี่ยลูกเยอะจ้าว่าเดี๋ยวเดาเยอะจะเอาสิ่งเดียวลูกเยอะจ้าว่าเดี๋ยวเขาเอาก้าสกันอยู่ในเยอะจ้าว่าจำนวนเราเลยคนเราเกิดจ้าว่าแต่ละจ้าบุจ้าว่าดีนี่ตั้งยังวุ่นชิขนาดนี้เป็นท่าแบบชีวะเลยที่เราดีเดาเยอะรูปแบบนี้เลยว่าไปกันเนี่ยลูกเยอะกูดีท่าด้วยเดาเยอะแบบนี้ตรงเงี้ยแบบนี้เนี่ยแต่ยังจะรู้กูรู้ว่าเนี่ยนะเดี๋ยวจะจำนวนที่เราว่า เอ้ยเราจะคุยจะสั่งเราเชื่อว่าจริงๆเราชีวิตเราจะไม่จริงๆรู้ว่าดีหรือเปล่ารู้ป่ะเนี่ยกูเป็นเรื่องดูแลมีชีวิตเอ้ยกูเป็นเรื่องจ้าบุจ้าบุเป็นลาเป็นเรื่องจะจำนวนที่เราว่าไอ้ดีมุกอะไรจำนวนที่เราเป็นสังคมมาเวลาเอ้ยเราอยู่สิงห์ดาราเราชีวิตอันนี้เด็กว่าแต่สังคมบอกเลยสุยาเป็นกับที่ตั้มเราเป็นกับที่ดูจีเรียนนี่เปล่าลาเปล่าโอ้สกัดเราไม่รู้เรื่องชีวิตเราเปล่า เอ็มเนี่ยก็จริงๆว่าตามตัวดูได้ใช่ไหมนี่พ่อบ้านเรามีว่าชีวิตบ้านเนี่ยว่าเดี๋ยวมีที่อาโคลาว่าเอ็มนี่ต้องเจอตัวอาโคลาเราตีเลยเด็กชินดีเนี่ยเนี่ยบ้านใจที่ฐานะชุกาว่าอยู่ฮามูลุเปียบ้านบารีเนี่ยเปียดอะไรลูกเนี่ยตีอะไรเนี่ยเจ้าเราตีเจ้าเราจริงๆว่าตีอะไรลูกเนี่ยชีวิตมันเปล่าเลยอะลูกฮัลโหลชีวิตอะไรลูกเนี่ยว่าบารีเนี่ยเปียดอะไรลูก ว่าชีวิตอะไรลูกเนี่ยเลยจริงๆว่าต้องบอกว่าลูกเนี่ยประมาณกี่ปีน้ำเลี้ยงดูมีอะไรลูกน้ำที่กูจะมองรู้เมย์ไม่รู้ว่าดีก็ว่าเกิดต้องจันทร์ดูก็ตัดพิษลูกจริงๆว่าพิษตาเวจังดีเกิดต้องจันทร์ดูกูจริงๆว่าทำขาดพิษนี่ด้วยอากงชิมุนดีไม่รู้บ้านเนี่ยพี่ต่างก็จ้าเลยแกรู้กูจริงๆว่าไม่รู้โคตรแบบมีความรู้ว่าโคตรอะกูบอกเลยก็เช่นมีเนี่ยแบบมากูน่าจะ เออดีได้ไปดีมาเนี่ยแต่บ่อยพี่บ่อยอะไรลุงยาจ้ามีดีเลยล่ะก็เลยเลิกเจอกันก็นายก็ตั้งขานี่แบบเนี่ยตั้งขาที่นี่ว่าแต่ยินเสียงเป็นอยู่แต่ยินคนแต่ยินคนไปเจอแบบมันนี่ละว่าอีกาว่าพี่อาจจะต้องรู้จะดีหรือไม่จ้าบ่แต่ยินคนตัวเบบเบี้ยวในเรื่องมาจีนอะไรบูดาวูพี่ไม่ได้มาเอ้าบูดาวูเบก้าไอ้น้าอยู่อะไรลุยอ๋อลุงยาชี้ยาเลย
ဘယ်လိုများကြားမိသေးလဲအဲ့ဒီဘူတော်ဖက်ကြတော့ဟိုရင်လာမာနန္လာပိုင်းတုံးလာပိုင်းမှာတခါစစ်ပွဲတယ်ကြီးတယ်ဖြစ်တယ်ချင်းမကုန်လုံးဒီမြို့ပေါ်ရောက်တဲ့ဟာရောက်ဟိုဘူတော်မြို့ပေါ်ရောက်တဲ့ဟာရောက်အခုတော့အဲ့မှာတဲ့တော့ဒီမြမတဲ့မတော်နဲ့ကြီးဟိုဒီဖြစ်နေခြင်းလဲရှင်းချောင်းပြောပါလေဒီဒုက္ခတွေစခန်းမှာပဲစက်နေအောင်မဲ့အခြေအနေမျိုးလားဘယ်လိုများမျှော်မှန်းမိလဲဗျ แต่ว่าไอ้สักทีเนี่ยตัวเราดีทุกข์ดิสักมาไปนี่ครับมาทุกข์นะครับตัวเราอ่ะตองบ่ดีถ้าสมมุติว่าตองยากุ้งซ่าล่ะนี่ลูกซ่าล่ะคือว่าไอ้มวยที่สั่นด้วยมวยซ่าล่ะถ้าไม่ใช่ผู้ชิงตัวตองยามีชื่อท้ามาดิได้ไปท้าเลยแหละโอเคโอเคมาเจื้อซูอ่ะเจื้อซูอ่ะครับอ๋อเจื้อแล้วเจื้อซูดีครับ အခုဆက်နေပြီးအပတ်စဉ်ကဏ္ဍတွေကိုထုတ်လွှင့်ပေးပါတော့မယ်ရှင်ဒေါက်တာရှင်တွေဆက်လက်နှဆိုင်ရမကကိုမင်းကိုနိုင်ရဲ့ယိုဂင်းဘီးကတေးတန်ကဏ္ဍစီစဉ်ဖြစ်ပါတယ်ခုတစ်ပတ်မှာတော့လူငယ်တွေအနေနဲ့ကိုလိုရက်တီဟာကြောင်းနေအရက်ထဲကနေတမျိုးသားလုံးနဲ့ဆိုင်တဲ့အလုပ်တွေမှာပါတက်ရောက်မှုရှိတာဖြစ်လို့ဘယ်ကိစ္စမဆို professional စံစံစဉ်းစားပြီးလို့ရင်တော့professional နဲ့ဆိုင်တဲ့ရလက်ပဲရမယ်ဆိုတဲ့အကြောင်းတင်ပြထားတာနားဆင်နိုင်ပါလေရှင် ဒီတစ်ပတ်လူငယ်တွေနဲ့ဆွေးနွေးမယ်အကြောင်းအရာကတော့ကျွန်တော်ခေါင်းထဲမှာရှိနေတာကြပါပြီဒါပေမဲ့ကျွန်တော်ဘယ်ဥပမာနဲ့ပေးရမလဲလို့စဉ်းစားနေတာအခုတကြံတွင်းမှာချက်တန်းပြီးတဲ့အခါမှာဥပမာကောင်းကောင်းရတယ်လို့ကျွန်တော်မြင်လို့ပါအဓိကကတော့မြန်မာစကားအနေနဲ့ဒီနေရာမှာပြန်ဆိုရတာအခက်အခဲရှိနေတဲ့ professional ဆိုတဲ့ကိစ္စပါပဲအရင်တော့ကကြေးစားလို့ပြန်တဲ့လူတွေရှိသလိုတမွေးဝမ်းကြောင်းလို့လည်းပြန်တာရှိပါတယ်ဒါပေမဲ့အခုကျွန်တော်ပြောနေတဲ့နေရာမှာတော့အဲ့ဒီစကားလုံးနေရာလည်းမတိကျသေးပါဘူး အနေနဲ့ချွတ်ချော်နေတယ်လို့ကျွန်တော်မြင်ပါတယ်အဲ့တော့ professional လို့ပဲသုံးနှုန်းအောင်လို့ဖြစ်နေပါတယ်အဲ့တော့စနစ်ဇရာကြကြကြိုတင်ပြင်ဆင်ပြီးတော့လုပ်တဲ့အလုပ်အဲ့ဒီလိုကောက်ယူနေရပါတယ်အဲ့ဒါနဲ့တစ်ဖက်ကတော့လက်တန်းလုပ်ကြရတဲ့အပျော်တန်းဆန်တဲ့အလုပ်မျိုးပေါ့ကျွန်တော်တို့ငယ်စဉ်ကတကြံတန်ကြကားတစ်ခုထွက်မယ်ဆိုရင်အဲ့ဒီကုန်ကြားစရိတ်အတွက်မူးစုပဲစုတကယ်ကိုစုခဲ့
ตะจังกาถั่วจ่าเลยบ่อะนี่มาเยิ้มแม่ตันจัดดิโหเลยตะเนลงมาจนเราอ่ะสีมังเกยโหลฉะพี่รอเฉ็ดเล็ดดิสู้เกยอ่ะละกูเนี่ยอะเต็งกาโหอะเปญเซ็งกาซะเบลโหลลงมั้ยสู้เราမျိုးจ้องจ่าใส่เนี่ยอ่ะตะเนปะโหลดีใส่เนี่ยเวตั้วเกยอ่ะละบ่อะนี่โหลเลยชี้จ่าดิโหลตะชู่ริยาจ่ารอตะจังโหฉิดตาจินเนาะดูเลยเปียตะจังโหฉิดโหลเลยตันจัดกาถั่วดาเวบ่นี่ ทีนี้တော့မထွက်တော့ဘူးလို့လို့ဖြစ်ပြီးတော့မှအနီးကကြမှာရှိတာလေးပေါင်းနှံပြီးတော့ဖုတ်ပူပြီးတဲ့အဲ့ဒါငွေရှာပြီးတော့တန်ကြကားကိုထွက်လာရတဲ့ဘွားတွေလည်းရှိပါတယ်ကျွန်တော်တို့ကိုယ်တိုင်လည်းအဲ့ဒါမျိုးကြုံမှုတာပါပဲအဲ့တော့သူတို့ရဲ့တန်ကြတွေတရုတ်ပြတွေကလည်းအဲ့ဒီလိုချိန်တိုးတွေမှာကမန်းကနာကောက်ရေးပြီးတော့တိုက်ကြရတာရှိတယ်အဲ့တော့မကောင်းဘူးလားလို့မင်းကောင်းတာတွေလည်းပါပါတယ်ဒ
ไอ้อภิวรณมาเนี่ยก็อำนาจอย่างมายาอย่างมีจีกูเปลี่ยนเนี่ยเจ้าอภิวรณ์เองปีดาไปสู่เลยลุแลหมู่เลยสิบาทเลยไอ้รอโปรเฟสชันนอลสันเนี่ยดูเรียจ้ารอตรงนี้สิกขันธ์จะเจ็บประมาณมูดีบีรอลูกเจ้าก็ได้ไม่มีสิบบาทถ้าก็จะเอาที่จะมาวางยังเจ้าก็ได้บีรอเปลี่ยนไปเลยไอ้เจ้าเท่าดีลูกเว้ยสิ่งที่ลูกเว้นปลาอะไรอภิวรณมาเนี่ยลูกว่าเรื่องส่วนใหญ่เนี่ยจะชัวร์สิกขันธ์จะมุบมูดีบีรอเว้นไล่ทัวร์ไล่มา
ตัวเราคิดเสียนะมีสิ่งเดียวนี่ยามาลูซาทูบีโร่โอเน่คนนี้พิจารณาสิ่งเดียวคุณอาก็โปรเฟสชันนั้นสานะดูเรียกจ้ารอตัวเราก็ทายดีเนี่ยจริงเว้ยบ้าเปียบีโร่งาบีโร่ลูกจ้าเรื่องข้ามาตัวเราข้างหน้าจะบอกมูดีบีโร่เจ้าก็ทำอยู่มีสิ่งเดียวเนี่ยน่ารวยทารุยอะไรอายาหนีบ้ากวาดทิพย์เดียวบ่อะไรลูกมีตัวยาวอะไรก้าวมีที่หาเรื่องอะไรแต่ยังกาลตะคุยกันก็จะน้องพี่เขาจะน้ำเขาบ่าว อันนี้ตัวโปรเฟสชันนั้นสานะเส้นสายบีโร่อเมริกาลูกลูกได้ดูเลยฮะบ่ว่ามาตัวโปรเฟสชันนั้นสามาร์เร
ไอ้ลูกบ้านมันหูลูกอเมริกาเมอเบียร์ดันสันน่ะลูกลูกลากันเลยดูดีกันเลยเขาอยู่จุฬาบีโร่ตัวนี้ฮะอเมริกาอเบียร์ดันสันนี่รักกูยิบุยาจันน่ะตุยาวาเลยแต่แกรำประเภทเนี่ยสันน่ะลูกลูกอะไรดูดีฮะตัวอ่ะตาวันจีวาเลยลีลามาเลยอเบียร์ดันปงนั้นเนี่ยเพียงแต่จ่าเลยเบกิสามสูบบ่ไอ้ลูกเรียร์รอลุลลัดเดพ่อบ้าบ้าสิบาร์เลยไอ้รอตาวันจีเรดูเรียสิกพิซีเรทำไมไม่ตัวสันนิจาร์เลยกะปงมันพิจารณาเรียดตัวนี้จ้ะทำไมตัวมาปงมันพิชเช่นนี่สิจาร์เลยแต่พักกะลุลลับพ่อบ้าเลยอเบียร์ดันลุลลูจาร์เลยดูเรียตัวสิมาพิจารณาเก่าเนี่ยไอเดียเรียกบ้าเลยถ้าเราเล่นตัวนั้นตัวบุบาร์เลยทำไมตัวกะสันนิจาร์ไม่สิเรคาจาร์โอตัวมาปงตีนี้ไม่สิเรจัตนาเรียนยินสัญญาเราตัวยาบาร์เลยไอ้คาจาร์โอพิชเช่นยาร์เลยแค่เดียวไอ้รอ ลุงเอริอันนี้เนี่ยเส้นสายยาเยอะเชียร์ยาเรื่องจันโอกาเตรียมจ่าเจมาร์เบย์เบย์อาการมาเนี่ยเบย์อาการมาเรื่องลูกจันโอเจ้าเสียมาชีบ่าวโปรเฟชชั่นในสั้นๆเส้นสายวิโรลูกลูกจ่าเมื่อสุยลูกฮะโปรเฟชชั่นเอริลูกเชลาวิโรตัวตาวันจีจีอยู่ยาเร่บ้ามาสู้เส้นเดียร์ลูกเดบ้าบ้าสู้วันนี้ตีจ้าลูกเดซีมังเกิ้งปูซานเนี่ยตัวจ้าบาร์เร่ปีโรข้างซ้ายกูอุซามาเบย์เนี่ยลูกตาวันจีบิ้งหูกูอุซาเบย์บาร์เร่คุณอาการจันโอเบย์เก
ဒီကနေ့ကျွန်တော်ပြောချင်တာမဟုတ်ပါဘူးလူငယ်တွေစုပေါင်းလုပ်ကြတဲ့အလုပ်မှန်သမျှကျောင်းမှာနှစ်လမှာကစင်းမဲ့ဖြစ်ဖြစ်နိုင်ငံကစားဆောင်မဲ့ဖြစ်စေပေါ့ကျောင်းထဲမှာဒါမှမဟုတ်ကိုယ့်အရာထဲမှာလှူချောင်းမှုတွေကစားနောက်ဆုံးပြတမျိုးသားလုံးနဲ့ဆိုင်တဲ့အလုပ်တွေမှာပါတရားမှုရှိပါတယ်ကျွန်တော်တို့လူငယ်တွေမှာရွေးချယ်ခွင့်ရှိပါတယ်ကိုကပရော်ဖက်ရှင်နယ်စံစမ်း စဉ်းစားပြီးတော့အလုပ်ကိုလုပ်မှလား အဲ့ဒါနဲ့တက်ဆိုင်တဲ့ရလက်ရပါမယ်အပျော်တန်းဆန်တဲ့စဉ်းစားပုံနဲ့ဆိုရင်တော့အပျော်တန်းဆန်တဲ့ရလက်ပဲရမယ်ဆိုတာကိုကျွန်တော်ကတင်ပြလို့ရင်းပါတော့ဆင်ရွေဆက်လက်နားဆင်ရမှာကပြင်ပဆောင်းမရှင်ကိုစံနေဦးရဲ့ အလွဲမှားများတဲ့တုံမီတိုင်မီစီစဉ်ဖြစ်ပါတယ်ခုတစ်ပတ်မှာတော့မြန်မာနိုင်ငံကပြည်သူတွေနိုင်ငံသားတွေကိုဦးစားပေးလေးစားလွန်အားကြီးတာတွေနိုင်ငံသားဆိုရင်အဆင့်တန်းမြင့်တယ်လို့ထင်နေတာကိုယ်နိုင်ငံသူနိုင်ငံသားထက်နိုင်ငံသားသားကိုအထင်ကြီးတဲ့စိတ်တွေလျှော့ကြဖို့နဲ့အတူတူစရာရှိတာတွေကိုဒါလေးစားတွေ့ယူကြပါလို့ဆောင်းမရှင်တင်ပြထားတာကိုနားဆင်ရမှာဖြစ်ပါတယ်ရှင် တန်းခန့်တာလို့မာဝါရလာတူတော်မောင်မြို့မညင်ရဲ့တချင်းစာသားတွေကလို့ငါတို့နိုင်ငံသားတွေကဘာကြည့်ကြည့်မြင်တတ်ဖို့လိုအပ်နေပါပြီငါတို့ဝလုံးကောင်းတဲ့ตาနေတဲ့လလို့နွားချီရွက်ထဲကဖားတဲ့ငယ်လို့ပြောတော့မူထိုးတော့မြည်ကြီးလို့ကိုရောက်ရှိနေတဲ့နေရာကိုအမြင့်ကြီးလို့အထင်ရောက်နေတတ်ကြတယ်နောက်ပြီးငါတို့လူမျိုးတွေရဲ့အားနေချက်ကရောင်ရဲတင်းတိမ်တတ်တာပါပဲကဘာကြည့်မကြည့်မြင်မဲ မျက်တောင်တစ်စုံပဲမြင်နေတတ်တော့ရှိတာရတာလေးနဲ့ပဲရောင်ရဲတင်းတိမ်နေတတ်တော့သူများနိုင်ငံသားတွေငါတို့ကိုကြော်တက်သွားတာမဆန်းတော့ပါဘူးငါတို့ဂီတာဘက်မှာပြန်ကြည့်လိုက်ရင်လည်းလွယ်လွယ်ကူကူသူများနိုင်ငံကတချင်းတွေကိုယူကို့စာသားထည့်ပြီးကော်ပီလုံးလိုက်ကြတာတွေများပါတယ်ဒါကိုကိုပိုင်းတန်စင်လို့ကိုပိုင်းတချင်းလို့ရုံရုံရဲရဲနဲ့အဆိုတော်တွေကတီးဆုံနေကြပါတယ်အားပေးတဲ့ပြည်သက်ကလည်းကော်ပီရဲ့
ကျင်းဝေးယူပြီးတွားဆိုကြည့်ပါလားတရားတော်ဆွဲခံရအောင်မယ်ဘွန်ဂျိုဗီတို့မက်ဒယ်လီကာတို့ရော့စတီဝတ်တို့တချင်းတွေကိုလည်းတဘုတ်ဘာမကြံကော်ပီလုပ်ပြီးပြီဒါပြင်တရုတ်ကလာထိုင်းဂျပန်ကိုရီးယားတချင်းတွေလည်းကုန်ပြီဒါပေမဲ့နိုင်ငံခြားထွက်ပြီးရှိုးဝဲတွေဆိုတဲ့အခါကော်ပီတချင်းတွေမဆိုရဲပဲထူးအိမ်တွေရဲ့အမေရဲ့ဒုက္ခအိုးကလေးတို့ခေမောင်တို့ရဲ့ဝေးခဲ့ပြီးပန်းခံရပြလို့လော
India the Yegaragago, Kobi Lotara, Pinne, Tabimele, Academy Yuichari, Fuega, Madilu Vela, Tidine, Yemiji Wutano Lamdibu, Academy Pelade, the Gesso Nangano Saint, Academy Pere, Poemuma, Tumyananga, Zagago, Kochara Gago, Academy Peniraha, Sasia Kongawa and Gaduye, Nama Yosin Zaga Segama, Konagalaga, Kobi Rechine, Zalan Joyola, Yuim, Jolu, Zagoni Jore Dialogue. Second year, we saw seeing bonnet, Zagato and Yabu Nibasa, Kuchani Ravaro, Lon Lon Lavarequa. Dilu Bidurebo, Oda Gida and Lubina and Yusariga, Kobi Pini Jamaro, Marunangaman, Nitaine Bidurigale,
Belu tauba suye de go by a drikori, pandi drikori no male. Gugurang liza ajaya duri goranga, mayumadane, a lugu loni jarago, diareka. Gugurane, columubo, tenjida say, Messiorale, Masano babu. Dido columu, go in jemu, go lubinago, tenyan devi, dinavaga, yin jemu, dinavaga, nubiane, dinavaga, lumu, tenji ajare say, winare. Gugurang maro, tainere, and gongze, winare. Nangan yadariga, colang and date, jimia de lu, tenyan yu salare. ยกไปใส่ยาสร้อยมูขันยาโยมก็ใส่ไปใส่ยาบ้าสร้อยมูขันยาเลยกูบีดวิ่งกูเล็บไปยาวอะไรนั่งงานยาดำมันเนี่ยกูกูลุ่มยูริแท้จีเมียเดือดดูดีรู้เทมีนยูซาลาจาเลยกิจการกูงาเย็นก็ยอบเยอะละมั่วบ่าวกูบีดวิ่งมาสิเดจ้องกันพยายามไปแปลงยานุยนั่งงานยาดำเนี่ยอัตราดาวลุสาดันกันหาเรื่อยนารีเยี่ยชูกันนี่ไม่มีมือว่าเลยไหมนั่งงานยาดำเนี่ยด้วยตีเด้ตั้งแต่เช้าเช้าตั้งแต่เย็นลุกไปหาเรื่อยงั้นนั่งงานนารีด้วยไอ้นายเยี่ยชู
နိုင်ငံညာသားများအတွက်ဒါလို့စာရင်ကတ်ထားပြီးအစင်းမြင့်မြင့်လှုပ်ပေးထားတာမြင်မှုကြမှာပါခနော်နီခနော်နဲ့လှေကလေးတွေနဲ့ကူးနေကြတဲ့ငါတို့နိုင်ငံသားတွေကိုအသက်မပါဘူးလားငါတို့အသက်ကနိုင်ငံညာသားတွေအသက်လောက်တန်ဖိုးမရှိဘူးလားဒါမှအောက်ခြေလူတန်းစားအသာထားပညာတတ်ဌာနဆိုင်ရာဝန်ထမ်းတွေကအစနိုင်ငံညာသားကိုဦးစားပေးပြီးငါတို့နိုင်ငံသားအချင်းချင်းကြမတူတလို့မတန်တလို့ဆက်ဆံတက်ကြတယ်နိုင်ငံသားအချင
ปัญญาตัดได้ดูเลยตัวอีกคนมีมาได้ดูเลยภาษาฉันตัดได้ดูเลยมาเข้าใจว่าเดี๋ยวเลี้ยงเชื่อเลยปัญญามาตัดได้ดูเลยมุ่ยเอเยสวยนี่ได้ดูเลยยาวหลาดได้จ้าวเลยแต่เจ้าข้อมูลจู่ๆเนี่ยนายงานยาตัดเลยภาษาเปียดว่าบีกูนี่ไล่ดาวนี่ลูกกูนี่ไปไล่ยาเลยนายงานยาตัดเลยมีมูจ้าวจ้ามาบ้างั้นเราเนี่ยงูเจี๊ยดแต่มูนิจานี่จะคู่เลยเนี่ยงั้นเราเนี่ยแท้นายงานยาตัดเองอ่ะเส้นแดงมีนี่เลยลูกยูซาลูไม่ยาวกูเล
Tapi macam tu rosi ka, kau ni leh tarik gula, ngadu tu yudin yuya mebo. Ugu macam ngu lezara, si gan si ya, professional sana, nangen ida pidara, kawaji cimian dalam yuwa. Idu abo oza cimare nubinya sini ni negale, ko nubinya ku tembu tado apin, ko bain panito loba, professional sama, ngapo ya ngaza cabi bisulam loba ne. Idu leha bama mati, bama mata, bapa hoduda mama si buye lu, temi mati mi basi ne. Kau pegi dari Liza Jinunai ni, tapi bukan ni tu dia pihon. Jauzan ni thay malu, jangan begini. Di depan ni kong cawai biasa. Mereka ayam aji sabi ma, cila jodoh mien apa seni u. Tetapi, selain nasihat mereka, jemaah sama-sama makin nyutuye. Nama layar kena sistem separe. Tiada mana tensi layar ini tidak nari pihin yang berdua. Nyatanya mah bawa ni le turu go komedi rumah tetelele bawa puisi lakukan sama mesuhin. Jadi orang ni dengan seni cipta ni najau, dia le tunggu perlu ada jang seni dua macam separe. กูจะไปมาแต่ยังเสียเลยยามีเป็ดนาฬิกาเช่นไหนหมดด้วยยี่ต้องยามาปางเวนเดือดดีกูถ้าเดลเล่ก็ไม่ดีเลยมาปางเวนพูดสิลูกกันสองยามเมื่อสุยยี่ส่งเหนียวไหนเนี่ยลูกกันสิลูเพื่อตัวไหนนะจ๊ะเพียงเล่ต้องตะปูลูกเดียจังส่วนวิจารณ์ไหม ยี่มันเองมาเลยยามีเลยกูสิมันเองนี่ลูกผู้นั่นตลาดสาวผู้ติงเกิดลูเสร็จเนี่ยลูกกันสิลูกันเลยติงเกิดอะไรสิบาร์เลย มาเดี๋ยวตั้งเสียขยันเลยเลี้ยงยี่เป็ดนาฬิกาลงเอเรนเนี่ยเลี้ยงงานจะเล่าเครื่องกับพี่บอกให้รู้จักลูร้ายบ่ช่วยแต่ยังมุ่งสิ่งนี้ไปเลยถ้าเจ้าอุตส่าห์สู้อะไรที่มาเลี้ยงยี่เนี่ยช้ามีเรื่องสงสัยก็ไม่ชิงกูพี่รังสุสิงานี่ก็ไม่ชิงยี่พ่อพี่พี่เชื่อบ่จูดาเป็นแม่มาเอาเงินเก็บบ่ ลาดูไปส่วนเดือดแท้ตำราอุทิศจ่อกันยี่เดือนยาเดือนมือเรือพิเศษบ่สเลมีเราสั่งเอาไม่ในทบีลงงานสิ่งในชาบีสองยาผู้จูซังเก็บมาเลยนี่จ่าเรที่อำเภอวังเช่าเท่าตัวงานจอมมาเช่าว่าเช่าเสียจบไปพิเศษในเนื้อด้วยยี่เดือนยาเดือนกี่สาลีฮะมาเอาเงินเก็บยามาบุ
ကိုခါလဲသမနာတဲ့ဥဝင်းမြင့်ကဥပဒေမဲ့တင်ဆက်ထားတဲ့လေယာမြေတွေပြန်လဲရရှိရေရောကျင်းနှစ်နာကြီးရရှိရေတို့ကိုဥပဒေနဲ့အညီဆောင်ရွက်ပေးမယ်လို့ပြောကြားခဲ့ပါတယ်။ အဲ့လိုဆောင်ရွက်နိုင်ဖို့အတွက်ပြည်သူ့ကိုယ်စားလှယ်တွေပါဝင်တဲ့လေယာမြေနဲ့ချားမြေတွေပြန်လည်စစ်ဆေးရေးကော်မတီအစဉ်အဆက်ရဲ့စစ်ဆေးတွေးရှိချက်သဘောထားမှတ်ချက်တွေအပေါ်အခြေခံပြီးတပ်ဆိုင်ရာတိုင်းဒေသကြီးပြည်နယ်အစိုးရတွေနဲ့ညှိနှိုင်းတိုင်ပင်ဆောင်ရွက်မယ်လို့ဆိုပါတယ်။လာတူဘဟုကပဲဆောင်ရွက်နိုင်တဲ့ကိစ္စရပ်တွေမှာတိုင်းဒေသကြီးပြည်နယ်တွေရဲ့သဘောထားတွေကိုရယူပြီ
ပြန်လဲပန်းရှင်တွေထံအမြန်ဆုံးပြန်လဲပေးရရန်ဆောင်ရွက်သွားမယ်လို့ဆိုပါတယ်။ဒါအပြင်မဆုံးလို့ရသေးတဲ့တင်ဆက်ကလေယာဉ်တွေနဲ့ဆက်လင်းပြီးလေယာဉ်တွေနဲ့ချမ်းမြေတွေတင်ဆက်ခံရခြင်းပြန်လဲစစ်စစ်ရေးကော်မတီတွေကအမြန်ဆုံးစစ်စစ်ကြပြီးတိုင်းဒေသကြီးပြည်နယ်အစိုးရတို့နဲ့ညှိနှိုင်းကာဆုံးလုပ်မြေတွေကိုမူလပန်းရှင်တွေထံပြန်လဲပေးရနိုင်ရန်ဆောင်ရွက်သွားမယ်လို့ဆိုပါတ
ตำราเตโจซาเดอบอมาสร้างจริงโจซูนี่จะมีผิดบาดเองตำราเตนี่เนี่ยตำราอุทิงจอละแท้ผิดชิมโบจังเกเรอหมู่บ้าง 老太要了没？来俺们木里苏拉个，你在木那不得比，在哪里阿龙个？阿婆我没要开哪里洗吧嘞？来俺们那不得比，来西个蒸鸭吧嘞？来西乌克兰苏拉个，我瞧一般个品里咯，你阿在木里个，在那都是呗，偏在你阿拉家，家规哪里洗的对？这瞧木里个，叫多哪里洗的个吧嘞？ ตัวช่วยเราเลยแต่งนาฬิกาเรือนนี้ได้สบีแต่งสาเรกอพอมาปูเบอเอามาเบไปใช้ไรได้สิบาทเองตำราเต้นนี่เนี่ยปาดีจะแต่งด้วยมาสิ่งยิ่งกันแล้วก็เพลินยิ่งแต่งเสร็จกันเลยมีเพื่อนนาฬิกาเพื่อนเชื่อมโบเช่นจะเนี่ยคอยเราได้เจอเนี่ยด้วยสิ่งของมือจิตคู่พี่นี่ได้ยังกูพี่เราสุดใจนั้นทำงานด้วยมือ ก็จะยังก้ากูรู้เปล่าเปล่าเองแต่มาละเป็นอันนี้เนี่ยตู้เงินของเจ้าได้ใจรู้ผู้สูงสิ่งตู้การเงินสิมันนี่เนี่ยยันนี่อะไรกูได้เนื้อสัตว์การเงินพิเศษอะไรไหมแล้วกูว่าเลยอันนี้พิเศษเนี่ยจะทำมาบ้างเนี่ยจะซีรีส์ไปงั้นแต่เอาเทปไปงั้นแต่ติดกับฮาร์โมนีพิบูรณ์ด้วยแล้วพิเศษผมดีอะพิเศษสิ่งละกันเดี๋ยวมันจะไปได้เดี๋ยว ดาวฟังได้พอเลยเลสีเรียนเราเชียร์เราดีลูกเชียร์เนาะรู้มาทำไมเราไม่เอาเมียมาโมหูที่เดิมมาโคตรรักกันตัวตัวโคตรเลยดีกูไรป่าวเห็นท่าเลยเลสีมาป่าเลยมีอะไรตัวโคตรเลยที่ตัวเราตัวเองดีใจอะไรอยากที่อยากให้เนื้อเว็บมาเนื้อลูกจูดอะไรก็ตาบ่งชี้ไปบุรีหูที่บ่ดีกว่าเนาะไอ้เนาะจะไปเรื่องจังหวัดที่เรื่องพอดีไม่ไอ้ไม่เอาเลยมีใจท่าเรื่องลูกเดียวไม่ได้นาฬิกาเลยนาฬิกาตัวเราเป็นนาฬิกาไม่ใช่ ที่นี่เราดูนี่อะไรไอ้ดอกมาดูอันนี้แต่บ่เนาะเราตะเกียร์นั้นเราลงในนั้นเนี่ยแล้วก็เราลงในมันจะเนี่ยคุยบ่จะเนี่ยคุยด้วยมาก็หัวบ้าอ่ะอะไรหัวอายุยี่สิบเจ็ดตัวเองเดี๋ยวเราหัวบ้าอายุเรามาเชื่อมดูเลยแล้วก็เออเลยสิมีแต่ยูนี่แหละเป็นคนดีถ้าเส้นถ้าเส้นถ้าเส้นก็คุยที่คุยดีเนี่ยเส้นชิ้นวันนั้นเส้นนี่เลยจะทำดีได้ไหมว่าหัวตัวเด็กอ่ะจะดีจ้าพี่ต้องการจะได้ลงงานที่นี่จ้าพี่ต้องเป็นคนเนี่ยไหม ยังได้ยังอยู่แต่แกลูกหลานเนี่ยยังได้ยังอยู่แต่มาที่กาต้าเวียไหมนั่นก็การเจริญรู้แต่ทำไมจวนเจริญดูรีแต่ทำไมต้องใช้ในเรื่องดูรีป่าวเวนแต่ทำไมกูไรเนี่ยที่เรื่องพูดอยู่โอ้แต่ที่จะเรื่องโบราณเนี่ยรู้ว่าแม่น่ะพูดไรไปนี่มาเกี่ยวกับเรื่องอะไรอยู่เกี่ยวกับเรื่องโลกเนาะกี่เรื่องมาบ้างเนี่ยท่านเจ้าอย่างใดเลสีก็มีในเนี่ยสั่งเสียเมื่อสุยนักท่านเสียเนี่ยสั่งเสียเลยมูรีกันมาบีบีไปเจ้าหนึ่งไหนมาเลย ชิมบีเรกิสาเรมายาเดนเนดูเรมายาดาเรมายาเดนเนดูเรยาทาราเมียวเรไอลูเรเลชิมีบาเรดาบิเมนิลังกงนิเรกิสาโรมโหบาบูแต่งเส้นกันเลยอันนี้เจตนาดีกูเพื่อชิมบูด้วยแต่เกลือชิเนสุยงเนี่ยในใจน้องอาบ้างวันนี้ดูเรกูอาจารย์เจก็ไม่ได้ฟังส่งผู้ใดที่ลูเรเวแท้ขนาดไหน ที่รู้เรื่องแท้ขนาดไหน
Tajang, lay am ye better than I do go. Let me tell you the nine. The gay choose up his shame, so ye. So ye may another jaja de go. A thaway on lobby. Lay am ye never the deck. Lay am ye never the deck. Comedy day. Lay am ye ye sang and dure. Pinya shinny. A ye pet poesy day. Down dure ne. Things I can do river. The carre. Pick up his shin am you. Sang you at the majao. Tin bia lay about it. Jesus de Marishin. ကျမခင်မျိုးတွေပါအခုဆက်လက်နားဆင်ရမှာကရုပ်ရှင်ပြောဆောင်လူရှင်တော်မောင်မြတ်တာနဲ့ဖွဲ့သားရေးစီစဉ်တဲ့ဆက်တဲ့အကျုံးမြော်နှုတ်ဆော်ပါစေတန်လွင်ဇလန်စီစဉ်ဖြစ်ပါတယ်ဒီတစ်ပတ်မှာတော့ဆုံးလုံးကန်းချင်းမဟုတ်ပါဆိုတဲ့စီစဉ်ကိုနားဆင်ရမှာပါရှင် RFA Radio CCN အကျုံးမြော်သို့တော်ဗျာဒီဆိုတဲ့ဇာတ်လမ်းကိုနားဆင်နေကြတော့ဖြစ်ပြတဲ့ဒီခင်ဗျာအခုပြဆက်မဲ့ဇာတ်လမ်းလေးကတော့ကမ္ဘာအနောက်ဖက်ချမ်းကနိုင်ငံငယ်တစ်ခုမှာဘုရင်စနစ်ကျင့်သုံးခဲ့စဉ်ကာလအဲဒီကြကြပြောရမယ်ဆိုရင်ပြအဲ့ဒီနိုင်ငံရဲ့နောက်ဆုံးအာဏာရှင်ဘုရင်ကြီးထီနန်ဆုံးဆန်ခွင့်ရခဲ့တဲ့နောက်ဆုံးအချိန်ကာလပဲဖြစ်ပါတယ် အာနာရှင်ဘုရင်ကြီးကသူ့ရဲ့အာနာကိုအစွမ်းကုန်သုံးလို့ပြည်သူကိုမောက်မာရက်ဆက်ခြင်းများစွာနဲ့ဖိနှိပ်ချုပ်ချယ်အုပ်ချုပ်ခဲ့တဲ့အတွက်ပြည်သူတွေခင်ဗျာစိတ်နှလုံးကြင်ပြီးအုံးသလိုအပူလုံးကြွယူကြုံမရဖြစ်ခဲ့ရပြီးဆင်းရဲဒုက္ခရောက်တဲ့အချိန်ပဲဖြစ်ပါတယ်ဒီနေ့မှာပေါ့ခင်ဗျာအဲ့ဒီဘုရင်ကြီးနန်းဆိုင်တဲ့မြို့တော်အစွန်ပြားကပန်းခြံတစ်ခုအတွင်းမှာ အချင်းနေမဲ့လူတယောက်ကမြင်သွားပြီးတအံ့တအောပြောလိုက်တာကတော့ဟဲ့ဂျော်နီဟဲ့ခုမှမြို့မှာတေးချာချင်းမိတယ်ဟဲ့ချစ်စားပါဦးနေ့စပင်းအရှိတွေကိုခုလိုဖြန့်ချလိုက်တော့လေနင်ကဘသူနဲ့တူသွားတယ်ထင်တယ်လေဘသူနဲ့တူသွားလို့လဲဘသူနဲ့တူရမှာလဲငါတို့နိုင်ငံကိုအုပ်ချုပ်နေတဲ့ဘယင်ကြီးနဲ့ချွတ်ဆွတ်မှာတကယ်ချွတ်ဆွတ်မှာဂျော်နီရဲ့တကယ်ပါတကယ်ပါကပ်ကြီးကတည်းကဗျာကျုပ်လို
ေချပြီးထိုင်နေတော့မှတူမန်းငါသိလာတာဟုတ်မှာတွေ့လားတန်းညံထဲမှာစိုက်ထားတဲ့ဆိုင်းဘုတ်တွေ့တယ်လေအဲ့ဒါဘာဖြစ်လဲအဲ့ဒီဆိုင်းဘုတ်ထဲကဘယင်ကြီးပုံနဲ့အခုမြင့်ပုံတွေကချွတ်ဆွပဲဂျော်နီရဲ့မြင်မယုံရင်ဟုတ်တယ်လီဖုန်းယုံကမှန်ထဲမှာသွားကြည့်ကြီးအမျိုးသမီးပြောတဲ့အတိုင်းအဲ့ဒီသဘင်ပြန့်ထားတဲ့ဂျော်နီဟာတယ်လီဖုန်းယုံကမှန်မှာသွားပြီးသူ့ပုံလေးကိုကြည့်လိုက်တဲ့အခါမှာတော့Oh my god ဟာငါရုပ်ကဟိုမင်းမပြောသူဘယင်ကြီးနဲ့အတော်ကိုတူနေပါလားငါကငါတော့သတိမထားနိုင်ဘူးဒီတိုင်းဆိုရင်တော့ဘဝင်တော်မြင့်စီရပါလားဒီနေ့ကစပြီးသတိကိုဒီလိုပဲအရှိချပြီးနေလိုက်တော့မယ်အောင်မလေးတော့ဘယင်ကြီးနဲ့မှတူနေရတယ်လို့ကွာဟင်ငါကွာစားပြီးဂျော်နီဟာသူပြောသလိုပဲသတင်းရှင်တွေကိုဖြန့်ချပြီးနေလာခဲ့ပါတယ်။ကစင်လကားကစင်နားနဲ့သူ့လိုအချင်းနေမဲ့တွေကြားမှာဂျော်နီကဘယင်ကြီးနဲ့တူတယ်ဆိုတဲ့သတင်းပြန့်လာခဲ့သလိုသူ့ရဲ့မူရင်းနာမည်ပြောက်လို့သူ့ကိုဘယင်ကြီးရဲ့လို့ခေါ်လာကြတဲ့အထိဖြစ်လာခဲ့ပါတော့တယ်။အဲအဲ့ဒီခါမှာတော့သူတို့လူအချိန်နေမဲ့တွေရဲ့ရက်ဘက်ကိုတာဝန်ကျတဲ့ပြိသားတယောက်ဟာဒီကိစ္စကိုမင်းမြန်းလာခဲ့ပါတော့တယ်
ပါပါမမလုံးပြပါဦးရှင်ပါဘာကိုမှလည်းမခိုးပြပါဘူးတိတ်ကန်နေတော့ဘေးစရာစီကိုခေါ်တာမမကြီးနော်ဖြစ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 ်ပါမရှင်နေတော့ဂျလီဘီအုပ်စုတွေကဂျော်နီကိုဘာဖြစ်လို့ဘယင်းကြီးလို့ခေါ်နေကြတာလဲမမကြီးနော်မလေးကျမဖြစ်ဘာများလဲလို့လန့်သွားတာပဲထားများရှင်ဆရာပဲတည်တည်ချာချာသူ့ကိုတွားကြည့်ပါဦး အဲ့ဒီဂျော်နီဆိုတဲ့အကောင်ကကျမတို့ရဲ့ဘယင်ကြီးနဲ့ချွတ်ဆွမချွတ်ဆွဆရာကြီးကျမပြောတာမယုံရင်ဆရာကိုယ်တိုင်ပြည်ပြည်ချာချာကြည့်ပါလားရှင်ဟင်ဒါဝကြပလိတ်သားဟာအမျိုးသမီးပြောတဲ့အတိုင်းဂျော်နီကိုမသိမသာတွားကြည့်လိုက်တဲ့အခါမှာတော့ ဟုတ်တော့ပဲဒီကြလေးကြီးကငါတို့ဘီရင်ကြီးနဲ့အတောက်ကိုတူးနေပါလားဟာသူ့အာသူတူတာအကြောင်းမဟုတ်တော်ချာငါတောင်းချရတဲ့အပိုင်နေထဲမှာဒီလူကောင်မျိုးရှိနေတာကိုမတင်ပြမိဘူးတနေ့ငါပြဿနာဖြစ်လာမယ်အဖြစ်ပါဘူးငါထက်ကအရာရှိကိုတရင်ပို့ထားမှာပါအဲ့ဒီလိုအတွေးဝင်ပြီး ပလိတ်သားဟာသူ့အထက်ကအရာရှိကိုဒီအကြောင်းလေးသတင်းပို့လိုက်ပါတယ်သူ့အထက်အရာရှိကမင်းရဲ့ပိုင်နေထက်ကဂျလီဘီတယောက်တို့ဘယင်ကြီးနဲ့တူနေတာကိုငါကဘာလို့ပေးရမှာလဲလို့မေးလိုက်တဲ့အတွက်ပလိတ်သားကပြန်ပြီးဆရာဘာလို့မလဲဆိုတော့ကျွန်တော်မသိဘူးဆရာကျွန်တော်ကတော့သတင်းပို့ဆရာရှိတာပို့ပေးပါပြီကျန်တော့ဆရာသဘောပါပဲအဲ့ဒါလို့ပြန်ပြောတဲ့အတွက် ပလိတ်အရာရှိလေဟုတ်ပြီသားပဲဒီကောင်ပြောသလိုငါမျိုးမှာဘယင်ကြီးနဲ့တူတဲ့သူတယောက်ရှိနေတာကိုငါလဲအထက်ကိုသတင်းပို့မှဖြစ်မှာပါတော်ကြာငါအပြစ်ဖြစ်နေပါအောင်မယ်လို့အတွေးပေါက်ပြီးအထက်ကိုသတင်းပို့လိုက်ပါတော့တယ်ဒီလိုနဲ့အထက်အစင်းစင်ကလဲသူတို့လိုပဲအတွေးပေါက်ပြီးတဆင်ပြီးတဆင်သတင်းပို့လိုက်ကြတာနောက်ဆုံး နိုင်ဝန်ကြီးစီအထိတရင်ပောက်သွားတော့တာပေါ့ဒီမှာနေနိုင်ဝန်ကြီးကဘာလို့လဲဖုံးလိုက်ပါရှင်ဘယင်ကြီးတဲ့အချိန်မဲ့အနေမဲ့ဂျလီဘီတယောက်ရုတ်ချင်းတူနေတယ်ဆိုတာလာလာမှမသိတော့ပြီဘူးဒီတော့ကအဲ့ဒီဂျလီဘီကိုဖမ်းလို့ထောင်သွင်းအချင်းချတားစီဆိုတဲ့အမိကိုထုတ်လိုက်တဲ့အတွက်အချိန်နေမဲ့ဂျော်နီခမညာနေရင်ထိုင်ရင် ထောက်ကြွားရရှာပါတော့တယ်ခင်ဗျာအာနာရှင်ဆိုတာကြာရှည်ခံယူထုံးတယ်မရှိပါနောက်ဆုံးတော့အာနာလံကပြန်စုတတ်တဲ့သဘာဝအတိုင်းအာနာယူတဲ့ဘယင်ကြီးရဲ့ဉာဏ်ကိုမခံနိုင်ကြတဲ့သူတွေဟာတော်လံပုံကံကြပါတော့တယ် ပုံကံမှုမှာပြည်သူဘက်တော်သားတွေအနိုင်ရသွားတဲ့အတွက်ဘယင်ကြီးဟာဖမ်းဆီးခံရရပြီးနောက်ဆုံးမှာကွပ်မြတ်တပ်ဖြတ်ခြင်းခံရရပါတော့တယ်အဲ့ဒီနောက်မှာတော့ပြည်သူကိုပူဇော်ပြုတဲ့အစိုးရတရက်ပေါ်ထွက်လာခဲ့ပါတယ်တနေ့မှာပေါ့ခင်ဗျာ အစိုးရဘွဲ့ရဲ့အရေးပေါ်အစည်းအဝေးတရက်မှာတာဝန်ရှိသူတူးကခုလိုပဲတင်ပြလာခဲ့ပါတယ်အခုကျမတို့အစိုးရဟာအာဏာရှင်ဘယင်ကြီးကိုဖြုတ်ချပြီးပြည်သူကိုကိုစားပြုအုပ်ချုပ်ကြတာမှန်နေမဲ့အဖြစ်မှန်ကိုမသိကြတဲ့ပြည်သူအချို့ရှေ့နေနိုင်ပါတယ်တို့တို့အမြင်မှာကျမတို့ကအဖြစ်နဲ့တဲ့ဘယင်ကြီးကိုမတရားတတ်ဖြတ်အာဏာကိုလုယူခဲ့ပါတယ်ဆိုပြီး မြင်နေကြမယ်ဆိုရင်ကျမတို့အဖို့အရှိမမငြင်းွယ်တွေဖြစ်လာနိုင်ပါတယ်ဒါကြောင့်မို့ဒီဘယင်ကြီးဟာဘယ်လိုတွေရက်စက်ခဲ့တယ်ပြည်သူအပေါ်ဘယ်လိုတွေစော်ကားခဲ့တယ်ဆိုတာကိုပြည်သူတွေသိရှိသွားနိုင်မှုအတွက်ဝါရချက်နဲ့သဘောမျိုးရုပ်ရှင်ရိုက်ပြီးပြည်သူကိုအသိပေးသင့်တယ်လို့တင်ပြအပ်ပါတယ်ရှင်အဲ့ဒီတင်ပြချက်ကိုသဘောတူတူများတဲ့အတွက်ရုပ်ရှင်ရိုက်ဖို့စီစဉ်ကြပါတယ်
ဘင်းကြီးနေရာကတရုတ်ဆောင်မဲ့သူကိုစဉ်းစားကြတဲ့အခါမှာတော့ဘင်းကြီးနဲ့တူလုံးလုံးဆိုပြီးထောင်ချခံရရှာတဲ့သူတယောက်ရှိတယ်ဆိုတာတရင်ရသွားကြတယ်ဒီမှာရင်အဲ့ဒီလူကိုထောင်တွေထဲမှာလိုက်ရှာပြီးဘင်းကြီးနေရာကတရုတ်ဆောင်မှုရွေးချယ်လိုက်ပါတော့တယ်ခင်ဗျာ လူရဲ့ဖုံးကံကိုမမြင်နိုင်ဘူးဆိုတာတဲမဲမလားငါငါဂျလီဘီဘိုးကနေဒီနေတာဘယင်ကြီးနဲ့တူလို့ဆိုပြီးအချောက်ရဲ့အဖန်းခံရတယ်ဟောအခုတကဘယင်ကြီးနဲ့တူလို့ဆိုပြီးထောင်ကလွတ်ရုပ်ရှင်ရိုက်ဖို့အတွက်လေ့ကျင့်ပေးနေနေရင်ထိုင်ရင်ရုပ်ရှင်မင်းသားဖြစ်ရပြန်မှာရောလားဟာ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 ဒီလိုနဲ့အဲ့ဒီဂျလီဘီလူကို ဘယင်ကြီးနေရာကလက်ကျင်ပေးပြီးရုပ်ရှင်ကားကိုပြီးအောင်ရိုက်လိုက်ကြတယ်နောက်ဆုံးတော့အဲ့ဒီရုပ်ရှင်ကားကိုတာဝန်ရှိသူတွေအရင်ဆုံးကြည့်ရတဲ့အခါမှာတော့အရင်ပါလာတဲ့လူကြီးမင်းတယောက်ကကောင်းပါလေတော်တော်ကြီးကိုကောင်းပါလေဘယင်ကြီးနဲ့တူတဲ့လူကသေုပ်ဆောင်တာအရန်ကိုတော်လုံးတော့တကယ်ဘယင်ကြီးကိုတော့တတိယကျဖြစ်လာနိုင်လေဒါဆိုကျမတို့စူးစမ်းမှုအောင်မြင်တာပေါ့နော် ဒီကားကိုပြည်သူတွေအမြန်ဆုံးကြည့်နေအောင်ဆောင်ရွက်လိုက်ပါမယ်ရှင်မပြနဲ့ရှင်လူတွေရဲ့သဘောကနေမသွားတဲ့သူကိုခရုနာတက်တက်တဲ့သဘောရှိတယ်တို့ပြတဲ့ရည်ရွယ်ချက်ကိုမရောက်ဖဲနဲ့ကွက်ပြက်ခံလိုက်ရတဲ့ဘယင်ကြီးကိုများတနာသွားကြမယ်ဆိုရင်နှားဦးကငါတို့ကလူပြန်လည်လာပြီးတော့ပြတ်တန်တာတွေတက်လာမယ်ဆိုရင်ကိုရှုကိုပတ်လာမယ်ဒါကြောင့်ဒီကားကိုလုံးဝမပြနဲ့တော့ဒါဆိုရင်ဒီကား
ตัวเนี่ยมาเดี๋ยวส่งเลยดูตู้ไม่ใช่กันยังไงนี่มันบอกกูอ่ะเพื่อนมันนี่กูต้องเจ้าเจ้าเนี่ยเพื่อนมันชอบเจ้าอยู่ตอนนี้นี่บ้ากูเลยไหมท้าสู้ตู้เพื่อนมีเทนได้ไรบ้างไหมเชนเทนได้เนี่ยส่งเลยไม่เอาดีดูท้องเลี้ยงมันจะทำอะไรกับมันบ้างกูเลยท้าสู้ยังตัดไปเลย ที่จะดีขึ้นนะที่จะเรียนมาสักก้าวหาเป็นยี่เนี่ยตุลุพังขยันบ่เป็นยี่เนี่ยตุลุยกสิ่งจริงก่อนพิเคียร์เดียมาเลยเป็นยี่เนี่ยตุลุเว้ยตักขยันยาชาวาเลยคุณลุตักขยันแล้วตัวบาลีเนี่ยตุลุเกลือบาลีจ้าตัวบ้าบ้ามาจุลุเกลือบาลีจ้าตัวอับดุลมิชิเนี่ยตุลุเดียวบ้าที่ดีจ้าจ้าเบียวยาเนี่ยตัวอับดุลมิชิเนี่ยตุลุเดียวเว้ยพิบาลีจ้า พี่ไม่ได้พี่ดูเดียวพี่นี่บาลีเนี่ยตัวบ้าจะตักขันเลยอะไรสิในงานเย็นบ้ากูเช็คให้ดาลูกสัวมาบ่เนี่ยในงานเชี่ยก้าวกับตู้ตะกุนสิริได้ยาบาลีลูกในกองทุนยาอุมาบ่ในงานดีดีมาเขี้ยเสียสักกะจะเอาเงินจากสิริขันอะไรเนี่ยพี่ดูเลยยังไม่อะไรสิเกล่ะยังไม่อะไรทำไมมาพี่ไม่ได้พี่ดูสิริละอุบลีเนี่ยยิ่งยุบไปเลยละ หลวงว่ามันยิ่งเบาอย่าอุบลีเนี่ยมันยิ่งเบาอุบลีหูพ่อพี่อะไรยาวไปแต่แกเราอุบลีสุดาปีดูโก้กากวยบุยิ่งสวยทุกอย่างจินตุยอะไรยาวปีดูโก้ไม่กบทุกอย่างเนี่ยอุบลีเอ๋อเป็นโรคขาละมาไม่ใช่เบาแต่ยาอุบลีดาชีวาเร่ไม่แต่ยาอุบลีรู้เลยเป็นโรคขามา มาปูปูเข้ามาบุคคลเดียวอุบลีเล็กลงจากลูกดีอาจจะไม่ได้ดูเรื่องทุกข์ปีนี้เลยดูเรื่องอะไรอีดูเด็กสาวเด็กวัยเขาเชื่อใจกันจนรู้นั่งมาเตรียมอุบลีมาในเชียงใหญ่กันไปเลยอุบลีก็คุณรู้หนูพี่วันนี้มาโนบานเนี่ยอากรีไลซ่าอาจจะไม่ได้ดูดูเขาเด็กแก่จ้าเลยดูเรื่องชิดลูเตรียมอุบลีเนี่ยทั้งกูโอ้แม่ต้องเข้าใจวันนั้นสุดยอดปุ๊บนั่นสั่งให้ทุกข์เข้ามาเลยเตรียมสิ่งที่ที่ไม่ยอมดูมา เด็กๆก็เชื่อมือกันนะพี่น้องเด็กๆก็ถ้ากูกันท้าบ้าเลยเชื่อมือกันท้าเลยสิ่งที่ได้ก็ตุ๊บเป็ดกูเป็ดไม่ยิ่งไม่ยังเลยเนี่ยตามมือสามเนี่ยที่เดียวบ้าถ้ากันท้าอะไรก็รู้กูเรียกเทียนมือสี่จิ้งกูองมาตุ๊บท้าอะไรบ้า
เมื่อเราเวสีท่าร่างก็รู้ตัวลูกก็ลูกก็เข้าใจไปเนี่ยตัวตัวเดียวสิเนี่ยเป็นไงมุกเกษตรเนี่ยสีน้องเป็นพงทารินะบ่มาเลยมาเลยเนี่ยถ้ามาเลยตัวลูกก็ลูกก็เข้าใจในยิ่งไม่ใช่อะไรด้วยเนี่ยเนี่ยตาละอันมุ่งใจมันกันกันสูงแค่ไหนมาพี่บ้าเลยถ้าไปเมื่อตัดที่อยู่มาก็เนี่ยสิสมุไปน้องสีพงทารินะพี่บ้าเลย เดี๋ยวอุ้ยนะเมื่อสิ่งลงกันนี่นะมาเข้าบ้านคุณเนี่ยเมื่อสิ่งลงกันนี่เลยอุ้ยวันนี้มาพิพูยากันหรอเนี่ยจะมันกันเอาสองชั่วในหมู่ลูกบ้านไหมอากาศเดียร์เรื่องเกี่ยวกับเรื่องยี่จีบ้านจะรู้ไหมฮะเดี๋ยวอุ้ยสิ่งนั้นมานั่นคือมือเนี่ยเจ้าเก็บบุหรี่ทำไมเจ้าหนี้สิเก็บบุหรี่กูพี่รู้ส่วนเลือดที่กูรับไปกูอ่านอะไรยาวชิดอะไรบ้าง ปีดูเรื่อยด้วยแต่ยามยาดามูกูสองยี่ปีหนึ่งเอาไปยาวยี่เรื่อยเสียดังละบ้าวิ่งไม่เอาเสียด้วยนะยามบ้าวิ่งถ้าไม่แม่ไอ้เหตุเหตุก็ไม่เชื่อซะนั่นลงดีแล้วคุยใจยืดไปอ่ะพังพี่อันไหนดีตีท้องชีลองก็ซาดีเลยน้ำยี่จีแตงจงจีเลยช่วยละตอนนี้โอ้แม่สวยเนาะอุบลีนัดมีสงครามกันนี่โอ้มาบ้าเบ้ เป็นเท่าที่จะเนี่ยมือเสียวเลยว่าไปเชียงแม่ลูกตั้งมันเดียดีดีเลยนี่เนี่ยมีมาลูกเดียวกูปอปอทิ้งทิ้งลูกเจียนนอร่าเราอดีตก็เล็กเลยกูมาพอทุกนายดีดีอยู่แล้วนั่นไก่สาวเว้ยแล้วว่าไม่ใช่เนี่ยไงมาลูกยองยี่ด้วยไก่ดาวมาสุรากูชิ้นจีปีนี่ยาดีดีกันเหรออุบลีจงลูกกันเนี่ยสิงห์ยอมมาทุกนายดีบูโล อยู่ใช่ไหมบ้าอ่ะคุณจะอะไรทำอะไรจีอ่ะรู้อุบลีดามามูอุบลีนัดดามีเต็งเควปีกันนี่เลยเนี่ยสิส่งอ่ะก้าวบังการีพี่อ่ะกูตาเป็นนายเลยแม่ลูกอาคุยงจีมีบาร์เลยเช่นทำไมบ้าไปขมยาฉันรู้อาคุยงจีอาจูนั่นเลยแม่สุราเลยจีเนี่ยตีนี่บาร์เลยคุณจะทำไมได้กูยืดตัวไม่ใช่ไหมพี่บ้า ปีที่บอกว่าเรื่องเสียชายาบุตรเดียวอุบลีสมบูรณ์ยี่จีอะไรเดียวอุบลีสมบูรณ์มันก็ไม่ได้เดียวอีสิ่งนี้แต่วิ่งใครมาลาบุฮะอุบลีละมันยังเดาผิดไปเดาชีวิตอดีตอันนี้เนี่ยแค่เสกสกัดจงลูกกันละกันเลยยามานายนายเดียวอีนัดมีอันเลี้ยงยายอีด้วย เจ้าสิงเดียวสังยี่จานเนี่ยพูดถูกพูดได้ซีซั่นที่สุดเจ้าจูมิโอโน้ตส์พี่อาร์ซีสุดซีซั่นกูน่าสนใจแล้วบ้างมาจากมาอาร์ฟีเอจันนี่กูนี่เนี่ยวิดีโอเนี่ยเฟซบุ๊กใครอยากทุ่มมือซีซั่นนี้ปีส่งมาเราไม่ใช่อาร์ฟีเอ็มมาบ้านซีซั่นนี้กูเนี่ยมาบ้านหัวใจชิดเดียวจับยูจับยูจับยูจ่ออาร์ฟีจ่อโอวาจีเซสพามีเนี่ยอาร์ฟีเฟซบุ๊กสามยี่นาฬิมาจิชูน่าสนใจมาเลยสายตาเปียบูรูเลยส่วนอีเมก้าพามิสแอทอาร์
ဒီနေ့ကတော့ဒီမှာသက်ဆူအောင်နဲ့မဆာနေထွန်းတို့ကပူတွဲတင်ကြပေးခဲ့ကြတာပါအားလုံးပြည်ပိတ်သားများအားလုံးမင်္ဂလာညချမ်းဖြစ်ပါစေရှင် You have been listening to Radio Free Asia. This is Radio Free Asia.